ຄັບ ສະຫວັດດີຄັບ ພໍ່ແມ່ພີ່ນ້ອງ FC ແຟນຊ່ອງຊຽນໜອງຄາຍ ມາພົບມາພໍ້ກັນໃນຊ່ວງເຊົ້າໆເນາະ ວັນຫວຍອອກເນາະພີ່ນ້ອງ. ເອົາ ກະຄລິບນີ້ກະຊິມາສະຫຼຸບເປັນໂຄ້ງສຸດທ້າຍໃຫ້ເນາະ ກະບໍ່ໄດ້ຫຼາຍຫາງດອກ ກະເອົາພໍຫອມປາກຫອມຄໍພີ່ນ້ອງ ເຂົ້າກະເຂົ້າເທົ່ານັ້ນລະ ເຂົ້າກະເຂົ້າ ຫຼຸດກະຫຼຸດເນາະ ກະອະໄລກະຢູ່ທີ່ດວງເນາະພີ່ນ້ອງ ເຮົາກະເປັນພຽງແນວທາງຊື່ໆ ບໍ່ມັກບໍ່ຊອບກະເບິ່ງຊື່ໆກະໄດ້ ມັກກະຈັດ ຂັດກະຜ່ານເນາະພີ່ນ້ອງ. ກະງວດທີ່ແລ້ວກະ ໂອ້ ມັນກະຫຼຸດຄືວ່າຫັ້ນລະ ຍາມຫຼຸດກະຫຼຸດ ຍາມເຂົ້າກະເຂົ້າພີ່ນ້ອງ ຂໍໂທດຂໍອະໄພຫຼາຍໆ ເວລາເຂົ້າກະເຂົ້າປານແບບງ່າຍໆ ເວລາຫຼຸດກະຫຼຸດແບບໃຈຫາຍກັນເນາະພີ່ນ້ອງ. ກະມັນກະລັງເລ ມັນຫຼາຍສູດ ເອົາສູດໜຶ່ງກະເຫຼືອສູດໜຶ່ງ ເອົາສູດນີ້ກະໄປອອກສູດນັ້ນ ມັນກະເລີຍຈັກຊິຕັດສິນໃຈຈັ່ງໃດ ຄັນໃຫ້ຫຼາຍ ມັນກະຫຼາຍໂຕ ກະເລືອກບໍ່ຖືກ ແຕ່ວ່າບັດເລກອອກແລ້ວ ມັນມີຢູ່ ກະຊິວ່າເນາະ ເປັນການແກ້ໂຕ ມັນມີຢູ່ ແຕ່ຊຽນກະບໍ່ໄດ້ດອກ ຊຽນກະຫຼົງທາງຄືກັນເນາະ. ງວດນີ້ກະຄິດວ່າຊິມີຢູ່ດອກພີ່ນ້ອງ ແຕ່ວ່າກະຊິຈັບຄູ່ຖືກບໍ່ເທົ່ານັ້ນລະ ຕາມທິດທາງມັນເນາະ. ບາງຢ່າງນີ້ມີທັງ 070 ແລ້ວກະ 43 ກະມີ ແຕ່ວ່າມັນເປັນເລກ 43 ມັນບໍ່ງາມເນາະ ໄອ້ 70 ອັນ 77 ຫັ້ນກະບໍ່ຄິດວ່າ ຊຽນກະໄປຊື້ແຕ່ 07 70 ມັນບັດອອກ 77 ເນາະ ຄັນອອກ ເອົາ 0 ມາໄວ້ກາງກະຊິໄດ້ຢູ່ ມັນບັດເບິ່ນຫຼັງເນາະພີ່ນ້ອງ ຖ້າເບິ່ນໜ້ານີ້ໄດ້ຢູ່ ເຮັດຈັ່ງໃດກະໄດ້. ບາດນີ້ຊຽນກະຕາມບໍ່ທັນຄືກັນ ກະງວດນີ້ກະຄິດວ່າເນາະ ຄລິບລົງໄປກ່ອນນັ້ນກະວ່າມັນຫຼາຍ ກະຈັ່ງມາເອົາໂຕ ກະຈັບສາມໂຕໃຫ້ສາມຫາງເນາະ ຈັບໂຕເກົ່າແດ່ ໂຕໃໝ່ແດ່ເນາະ ເຮົາກະພິຈາລະນາເອົາ ມັນຖືວ່າແຂນແລ້ວລະພີ່ນ້ອງ ແຂນໃຫ້ແລ້ວ ແຕ່ວ່າເຮົາກະບໍ່ຕ້ອງໄປເລືອກດອກ ຊື້ໂລດ 10 ບາດ 20 ບາດ ກະຕາມນີ້ລະ ເຮົາກະ ການລົງທຶນກະມີຄວາມສ່ຽງ ມັນກະບໍ່ແນ່ ມື້ນີ້ມັນເປັນມື້ວັນພະ ເປັນມື້ແຂງ ບໍ່ເບິ່ນກະຫາມ ພີ່ນ້ອງລະວັງໄວ້ເດີ. ແຕ່ວ່າກະວິເຄາະມາແລ້ວ ມັນສາມສູດພີ່ນ້ອງ ບໍ່ຕ້ອງຫ່ວງ ບາດນີ້ສາມສູດຊົນກັນເບິດເລີຍ ເປັນນິມິດທີ່ດີຢູ່ ຄິດວ່ານະ ສາມສູດນີ້ຊົນກັນເບິດເລີຍ ກະຄືຄລິບແລກລົງໄປແລ້ວ ອັນນີ້ກະບໍ່ແຍກເນາະ ກະລົງໃຫ້ເປັນບົນລ່າງໄປເລີຍ ລົງໃຫ້ເປັນບົນລ່າງ ກະພີ່ນ້ອງກະໄປລົງທຶນເອົາເນາະ ກະແຍກຊື້ກັບພ້ອມເດີພີ່ນ້ອງເດີ. ຢ່າລືມຕົວກັບ ຫາມັນມາໃຫ້ມັນໄດ້ໂລດ ບົນລ່າງເນາະ ລວມໄປແລ້ວກະຫ້າຫົກຄູ່ນີ້ລະ ລວມທັງເບິດທັງສາມໂຕ ກະບໍ່ຫຼາຍເນາະ 10 ບາດ 20 ບາດ ກະຊິພໍໄດ້ຢູ່ ກະເລີຍມາສະຫຼຸບໂຄ້ງສຸດທ້າຍໃຫ້ເນາະ. ເອົາ ເຮົາກະໄດ້ເວລາອັນສົມຄວນ ກະໄປເບິ່ງຫວຍຄັບ. ເຕັມໆເລີຍ ເອົາ ລ່າງບົນ ບົນລ່າງເລີຍພີ່ນ້ອງ ບໍ່ໄດ້ພູດພ້ຳທຳເພງແລ້ວພີ່ນ້ອງ. ເອົາ ບໍ່ເວົ້າລະເລື່ອງເລກວິ່ງເລກຫຍັງ ເລກວິ່ງກະວິ່ງ 4 ກັບ 7 ນີ້ລະພີ່ນ້ອງ ຄັນເປັນວິ່ງນີ້ບໍ່ໄດ້ຂຽນໃຫ້ດອກ ຟັງເອົາ ອັນນີ້ອັດໃຫ້ຟ້າວໆເນາະ. ເອົາ ໂຄ້ງສຸດທ້າຍແລ້ວ ບົນລ່າງໄປເລີຍເດີພີ່ນ້ອງເດີ. ສາມໂຕກ່ອນ 741 541 707 ສອງໂຕກໍມາ 07 41 71 74 ຫາມັນມາໃນນີ້ພີ່ນ້ອງ ບໍ່ໄດ້ຈັບໃຫ້ແຕ່ 54 ພີ່ນ້ອງ ຜູ້ໃດມັກກໍຈັດເອົາເດີ. ເນັ້ນກໍ 47 ເອີຍ 74 71 41 ມີຫາງດຽວກໍເອົາໂລດພີ່ນ້ອງນີ້. ຫາມັນໄປລ່າງ ຫາມັນໄປບົນແລ້ວມັນຊິມາລ່າງເນາະ. ອັນນີ້ກໍຂີດເສັ້ນໃຕ້ກໍ 741 541 ເນາະ ໂຕມັກໂຕຊອບ ມີເທົ່ານີ້ລະພີ່ນ້ອງ ບົນລ່າງ. ຊຽນກໍເຮັດໄປໃຫ້ແລ້ວ ແຂນໆແລ້ວພີ່ນ້ອງ ແຂນແລ້ວ ຈັກຊິແຂນຈັ່ງໃດອີກ. ມັນເປັນເລກອອກວັນເກົ່າ ເລກອອກວັນເສົາຄືເກົ່າ ກໍບໍ່ແນ່ ໂຕນີ້ອາດຊິມາຄືເກົ່າ. ນີ້ລະ ໂຕມັນບາງຢ່າງນີ້ມັນມີ ມັນບໍ່ແມ່ນເລກຫາມເດ້ ອັນບາງຢ່າງມັນອອກເບິ້ນ ບາດນີ້ມັນອາດຈະອອກຫາມກໍໄດ້ເນາະ. ລອງເບິ່ງພີ່ນ້ອງ ຕັດເລ່ນບົນລ່າງເນາະ ມີສ່ຳນັ້ນລະ. ຊື້ເບິດໂລດກໍໄດ້ພີ່ນ້ອງ ບໍ່ຕ້ອງໄປຕັດ ບໍ່ຕ້ອງໄປເອົາອອກ ມັນບໍ່ຫຼາຍຫາງດອກ 10 ບາດ 20 ບາດກໍຄືຊິໄດ້ຢູ່ເນາະ. ເຮົາກໍຟ້າວມາລົງໃຫ້ ດຽວສວຍມາມັນຊິຊື້ບໍ່ໄດ້ເນາະ. ຄັນວິ່ງກະວິ່ງ 7 ກັບ 4 ເດີພີ່ນ້ອງເດີ ບໍ່ໄດ້ຂຽນໃຫ້ ຟ້າວລົງໃຫ້ ຢ້ານຍາກ ຢ້ານບໍ່ມີເວລາເນາະ. ເອົາ ຄິດວ່າມື້ແລງຄືຊິ ຜູ້ໃດເຫັນຄລິບນີ້ກໍຄືຊິມີເຮຢູ່ດອກພີ່ນ້ອງເນາະ. ມີກະແສມາຢູ່ວ່າໃນເລກຊຸດນີ້ແຫຼະ ມີແນ່ນອນ. ເອົາ ເຮົາກະບໍ່ມີຫຍັງເວົ້າອີກແລ້ວ ກະໃຫ້ພີ່ນ້ອງເບິ່ງດີໆ. ການລົງທຶນກໍມີຄວາມສ່ຽງ. ສຸດທ້າຍນີ້ກໍໃຫ້ພີ່ນ້ອງ FC ໃຫ້ມີໂຊກມີລາບ ລ່ຳໆລວຍໆ ສູ່ຜູ້ສູ່ຄົນຄັບ. ສະຫວັດດີຄັບ.